ເມນູລາບເປັດເຂົ້າມາອີກແລ້ວ. ຕາເວຖາມວ່າຢາກກິນລາບເປັດບໍ່? ຍາຍວິກໍເລີຍບອກວ່າຈັດໄປເລີຍຈ້າ. ພ້ອມດ້ວຍສົ້ມຕຳກຸ້ງສົດຝີມືພີ່ບູ. ແລງນີ້ອີຕາເວລາວກໍຈັດການທຳລາບເປັດຕັ້ງແຕ່ຫົວຄ່ຳເລີຍຈ້າທຸກຄົນ. ລາວກໍເອົາເນື້ອເປັດມາສັບໆສາກ່ອນ, ສ່ວນກະດູກຂອງມັນລາວກໍເອົາໄປຕົ້ມ, ຕົ້ມໃສ່ມະຂາມສົ້ມຕົ້ນຢູ່ຂ້າງບ້ານທີ່ມັນສຸກ, ສຸກເຕັມຕົ້ນເລີຍ, ແລ້ວກໍມີແຕ່ຝັກບັກໃຫຍ່ໆເລີຍ. ມະຂາມຍັກ ມະຂາມປາໝຶກຈ້າທຸກຄົນ, ຄວາມສົ້ມນີ້ບໍ່ໃຫ້ເວົ້າເຖິງ, ສົ້ມໆ ໃສ່ນິດດຽວກໍໃຊ້ໄດ້ແລ້ວເນາະ, ປະຢັດດີຂະໜາດເລີຍ. ຕາເວດກໍທຳລາບເປັດເໝືອນເດີມຈ້າ. ສູດລາບເປັດກໍຄືສູດເກົ່າສູດເດີມ ສູດອະລ່ອຍ. ລາວກໍຊິເອົາຫອມ ກະທຽມ ແລ້ວກໍໃບມະກູດໄປຈຽວສາກ່ອນ, ຈຽວຈົນເຫຼືອງ ແລ້ວກໍຕັກຂຶ້ນພັກໄວ້, ແລ້ວກໍເອົາເນື້ອຂອງເປັດທີ່ສັບໄວ້ເອົາໄປລວນຈ້າທຸກຄົນ, ລວນໃສ່ນ້ຳປາແດກຈັກໜ້ອຍ. ສ່ວນເຄື່ອງໃນ ແລ້ວກໍໜັງຂອງມັນ ລາວກໍເອົາໄປຕົ້ມສາກ່ອນ, ແລ້ວກໍເອົາມາຫັ່ນ, ຫັ່ນເປັນຊິ້ນນ້ອຍໆ ແລ້ວເອົາໄວ້ປະສົມກັນ. ບາງເທື່ອໜັງຂອງມັນນີ້ລາວກໍຊິເອົາໄປຈຽວສາກ່ອນເນາະ, ແຕ່ວ່າເທື່ອນີ້ລາວບໍ່ເອົາໄປຈຽວ, ເພື່ອຄວາມລວດເລັວ ລາວກໍເລີຍເອົາໄປຕົ້ມ. ຈຽວກໍແຊບໄປຢ່າງເນາະ, ມັນຫອມດີ, ສ່ວນຕົ້ມກໍແຊບໄປອີກແບບໜຶ່ງຈ້າ. ລວນເສັດລຽບຮ້ອຍ ໃສ່ນ້ຳປາຮ້າລຽບຮ້ອຍແລ້ວ ເຮົາກໍເອົາມາປຸງ. ວິທີປຸງທົ່ວໄປກໍເໝືອນລາບທົ່ວໄປລະຈ້າທຸກຄົນ, ໃສ່ເຂົ້າຂົ້ວ ແລ້ວກໍບັກເຜັດ, ຕາມດ້ວຍຊູລົດ ແລ້ວກໍນ້ຳປາຈັກໜ້ອຍເນາະ, ເພາະວ່ານ້ຳປາແດກຫັ້ນໃສ່ໄປກ່ອນໜ້ານີ້ແລ້ວ. ມື້ນີ້ແມ່ຍ່າເພິ່ນກໍຄັ້ນສົ້ມກະຫຼ່ຳມາໃຫ້ກິນ, ສົ້ມກະຫຼ່ຳໃສ່ເອັນເນື້ອແຊບໆຈ້າທຸກຄົນ, ແຍ່ງກັນກິນແປັບດຽວເບິດເລີຍ. ດຽວມື້ອື່ນຊິລົງໄປເອົາກະຫຼ່ຳກັບໃບກະທຽມມາໃຫ້ລາວຄັ້ນປັນກິນກ່ອນນາ, ແລ້ວກໍໄປຊື້ເອັນມາໃຫ້ລາວນຳເນາະ, ເອັນງົວ ເອັນຄວາຍຫັ້ນນະພີ່ນ້ອງ, ຂາມັນວ່າຊັ້ນເຖາະ. ເຮົາກໍລືບເອົາແຕ່ເອັນຂອງມັນມາຄັ້ນສົ້ມພີ່ນ້ອງເອີຍ, ແຊບໆ. ມາເຖິງຕອນນີ້ລາບເປັດຂອງເຮົາກໍເສັດລຽບຮ້ອຍແລ້ວຈ້າ. ວັນນີ້ເມນູເສີມເຍອະມາກ, ມີຮອດຜັດໝີ່ຊົມພູພ້ອມ. ອັນນີ້ກໍຄືຝີມືຂອງຍາຍປຸ້ງປິ້ງ, ເພິ່ນຜັດມາປັນຫຼານເພິ່ນກິນ, ເພາະວ່າເພິ່ນເຮັດມື້ນັ້ນຫຼານເພິ່ນບໍ່ໄດ້ກິນເນາະ, ຫຼານເພິ່ນກໍເລີຍບອກວ່າເຮັດມາໃຫ້ກິນອີກແດ່ເດີ. ພໍດີຫຼານເພິ່ນກັບຈາກໄປທຳທຸລະທີ່ກຸງເທບແລ້ວເນາະ, ເພິ່ນກໍເລີຍຜັດມາປັນກິນ. ສ່ວນເມນູອັນນີ້ກໍຄືເອົາໄປກິນກັບຜັດໝີ່ຊົມພູ, ສົ້ມຕຳກຸ້ງສົດຈ້າທຸກຄົນ, ຝີມືພີ່ບູ. ລົດຊາດບໍ່ຕ້ອງບອກເດີວ່າມັນເປັນແບບໃດພີ່ນ້ອງເອີຍ. ອຸ້ຍ ແຊບເຖິງຊ່ວງເລີຍ, ກຸ້ງກໍໃສ່ເປັນກິໂລກິໂລເລີຍຈ້າທຸກຄົນ. ໂອ້ ບໍ່ຢາກເວົ້າດອກ, ເປັນຈັ່ງຊີ້ຊຸມື້ຊຸມື້. ຕຳໃສ່ປາຮ້ານົງ ປາຮ້ານົວ ປາຮ້າທີ່ເຮົາຕົ້ມເອງ. ແມ່ຍ່າຕົ້ມປາຮ້າມາໃຫ້ຈ້າທຸກຄົນ, ປາຮ້ານົວ. ບໍ່ຢາກບອກວ່າດຶງຫູກໍບໍ່ອອກເດີບາດນີ້. ແຊບຄັກແຊບແນ່, ເບິ່ງສີສັນກໍຮູ້ວ່າມັນເປັນຈັ່ງໃດ. ເລື່ອງສົ້ມຕຳນີ້ຕ້ອງຍົກໃຫ້ພີ່ບູຢ່າງດຽວເນາະ, ພີ່ບູເພິ່ນຕຳສົ້ມຕຳນີ້ແຊບໆ. ວັນນີ້ກໍເໝືອນເດີມຈ້າ, ກິນເຂົ້າຊຸມກັນອີກແລ້ວ. ອ້າຍກັບເອື້ອຍເພິ່ນກໍມາກິນເຂົ້ານຳຄືເກົ່າ, ເພາະວ່າເອີ້ນເພິ່ນມາກິນລາບເປັດເນາະ, ເພາະວ່າມັນຫຼາຍນຳພີ່ນ້ອງເອີຍ, ກິນຜູ້ດຽວມັນກໍບໍ່ເບິດ, ກໍເລີຍເອີ້ນກັນມາກິນຊຸມກັນຈ້າທຸກຄົນ. ຄອບຄົວຍາຍວິກໍເປັນຈັ່ງຊີ້ລະ, ຢູ່ກັນສາມພີ່ນ້ອງ, ແລ້ວກໍມີຄອບຄົວອ້າຍເຂີຍຜູ້ໜຶ່ງ, ສ່ວນນ້ອງສາວມີຄອບຄົວຢູ່ກຸງເທບ, ພີ່ສາວອີກຄົນກໍຢູ່ດູໄບ, ສ່ວນອ້າຍອີກຄົນໜຶ່ງກໍຢູ່ສະຫະລັດ, ລວມກັນທັງໝົດມີຫົກຄົນ. ສ່ວນທີ່ຢູ່ບ້ານກໍມີທັງເບິດສາມຄົນເທົ່ານັ້ນ. ເວລາເຮັດຫຍັງກິນກໍເລີຍເອີ້ນກັນມາກິນຊຸມກັນ, ໂດຍສະເພາະຍາຍປຸ້ງປິ້ງນີ້ກິນເຂົ້າຢູ່ນີ້ຕະຫຼອດເລີຍຈ້າ. ເສັດລຽບຮ້ອຍກໍຄືສົ້ມຕຳແຍ່ງກັນກິນພຸບພັບພຸບພັບພີ່ນ້ອງເອີຍ. ມື້ນີ້ແມ່ຍ່າເພິ່ນກໍມາກິນເຂົ້ານຳຄືເກົ່າ, ແລ້ວກໍຍາດພີ່ນ້ອງກັນຈ້າທຸກຄົນ, ຕຸ້ມໂຮມກັນຄືເກົ່າ, ມາກິນເຂົ້ານຳກັນເດີຈ້າທຸກຄົນ. ກັບເຂົ້າຫຼາຍໆ ກໍເປັນແບບຊີ້ລະຈ້າທຸກຄົນ, ກັບເຂົ້າເຕັມໂຕະຄືເກົ່າ, ຊິໃຫ້ຈ່ອຍກໍຄືຊິບໍ່ແມ່ນລະເນາະ.